ကောင်းလိုက်တဲ့ AD ကိုသေးာရှစ်ကိုလိုက်ကုန်ရပြီဗျာဝေဆောင်းတဲ့ကိုဆောင်းတဲ့ရမှာကိုသေးဟာဆပ်ပတ်ထိုးတယ်ဟိုကောင်းနေတယ်ငက်နေတာဟိုကောင်းနေရငနက်တယ်ကိုသေးကျွန်တော်ဆောင်းအမှန်ငိုင်းရောကိုသေးခုနဟိုကောင်းနေမှာမှတ်ထားတယ်တွေ့ရင်ရှယ်ရိုက်ပြီ75 star bro thank you ပါကိုဒီဝမ်းနဲ့ကိုဒီဝမ်းနဲ့နေကိုဒီဝမ်းမနဲ့တိတ်တိတ်ဟာဘယ်ဘာလေးလုံးကြတယ်ကွာငိုးရွာကလစ်တိုမှာ train မှာကွာငါအဲ့ရှာတိတော့ငါ့ဘယ်တော့ရှောက်ရွာငါတို့ညနေလဲပါမှာပေါ့လေဒါပေမဲ့လေဟောကိုဒီကျွန်တော်တို့နဲ့တွေ့ရတဲ့လူတွေလောင်နေတာကိုဒီငါတို့ battery ရော mat တွေရောအကုန်လုံး control တွေယူပေးထားတာအမှန်ကြီးတွေပဲအဲ့ဒါတောင်းမှန်လည်းမရောကျွန်တော်ပဲတောင်းမှန်တော့ကိုတော်ကိုဒီကိုဒီရလည်းလောင်နေဒီမှာ RAM ကနေတာပါသူကောင်စေဝဲကံဝင်းရင်း90ကို RAM ပါလာတဲ့ကောင်ညလောင်နေပဒန်းကောကိုတူလာလာပြီပဒန်းကောလာပြီဇိုးတဲ့ဇိုးတဲ့အာပဒန်းကောလာတာဆိုတော့ question is ဒီချင်းလာဆိုရင်တော့ခံလိုက်အေးကိုအဲ့ဒီဒီချင်းလာတော့ခံလိုက်မယ်ကိုစေကြားသူတို့ပြောတာကြားတာဟုတ်တယ်ကောင်းတက်ကြောကောင်းရင်မေးရပြေဝင် in-game friend လောက်မှာလာလို့ဟုတ်ကဲ့ပါ bro follow လုပ်ထားတော့ရပါတယ် bro တူတယ်မောင်တင်အာမောင်တင်ဖေးအဲ့ကောင်တည်ဟောမောင်တင်ဖေးအဲ့ကောင်တင်ဖေးလीလာဘာလို့ဆက်ဆက်ပြီးရောက်ပို့ထားတယ် bro ဒီနေ့အဲ့ဒီရိုက်ထားလေရ bro ban လိုက်မယ်နော် ya bro ban လိုက်မယ်အာနိုင်နိုင်ပါတယ် squad နိုင်တော့ squad လည်းလူမရှိရောအဲ့ squad ပါဟိုင်းပရန်ပရန်ဘာရန်ယုံမီနော်အိုက်။အားကြောင့်လည်းဘာသာကြောင့်လည်းတော့။ဘာရန်ကိုကြုံလိုက်။ပြာလေးရေအလေးလေးဖြောင်းလို့ညောင်းလိုက်တယ်။ဟိုကမချက်တမ်းပြီးဆောင်းရမ်းများပါလေ။ဆောင်းရမ်းများပဲ။ဟိုဘာကကာကြဂိုးလိန်လာထင်းလို့ကတော့ကျွန်တော်ခရီးစားခြင်းမှာစားရမှာပြည်လား။ယူသောင်းဆိုရင်နမေနဲ့နမေနဲ့နမေနဲ့ကိုဝဲဆိုအချိန်နဲ့ဒီဘွဲကိုနိုင်ယူလိုက်မယ်။အားလိုက်ကောင်းတယ်ကိုအဲ့ only ကိုသေးကိုသေးကြားမရမှာကျွန်တော် only voice only ရိုက်မှာဆိုပြီးငါလာတန်ရတော့ငါအော်မှာအေးငါအော်မှာသူအတန်ကြီးအား voice ကိုရိုက်လို့ဆိုမိုက်ကိုရိုက်ငါမပေါ့ကိုကောင်းတာသူ level တွေကခုရှင်းတာမြန်ကြည့်အောင်ကြည့်အောင်ဒီမိကိုကြည့်အောင်နှစ်ကောင်းနှစ်ကောင်းရှင်ပြက်သွားကြည့်အောင်ဘောပဲငါတို့ကစကိမရှိတာခရီးသေးနေငါ့ဘေးကျခရီးသေးနေလူတို့တွေးတဲ့စက်တော့မရောပါနာလိုက်တာနာလိုက်တာအရိုးကစကေးလိုအပ်နေသေးတယ်ဒီထပ်ပုံကြီးများများကစားဖို့လိုအပ်နေသေးတယ်ဒီထပ်ပုံကြီးများကစားရတယ်မျိုးလုံးကြောင်းအောင်ဖို့ပဲရှိရောရေရှည်ရှည်နောက်ဆုံးနားရည်နော်နားရည်နော်အားနဲ့ရှင်ကျုံးလို့မရဘူးကန်ကွာကြာလို့ဟမကန်မလိုက်ကန်မလိုက်ရောဟမတဘကြီးရောဝိုင်းဆက်တော့ကိုယ်ရံဖြစ်နေတယ်ဝိုင်းဆက်ဖြစ်နေပြီသူတို့ရံဖြစ်နေပြီနော်ရောရင်းဆန်းရှင်းအဲ့ဒီလာကြတယ်ခေါင်းပေါ့အိုင်းနဲ့အကိုစီမကောင်းလို့ဟာဘာဆိုင်လို့လဲအဲအဲဟိုဘူအဲ့ဖုန်းမရမယ်ကူနိုကျွေးလိုက်ဒီမှာတော့ပေါ်နေတာသူအော်ငါလဲလေငါလဲလေကွာလဲလေမစားလဲရဘူးရာလေလေလေးပြောင်းရွှေ့နေလေတော့တော့လော့ထက်ဒီမှာကိုယ့်ရောရင်ကဲမရမှာဘော့စ်ကဖစ်ရှင်မဲယူလဲဟိုဘောဆောင်းတန်းမိများတယ်နွားဒူးနုအဲတော့မိုက်တယ်ကိုအိုက်နေလေဘူးဟိုစင်လာနေတခါလေးပေါ်လိုက်တော့ကျွန်တော်လည်းသွေးတဝက်နေတဝက်နေပြီပဲရှိတယ်အေးကြိုက်တယ်နေကောင်းသွားပြီဟိုအဲ့ဒီရှိတာကိုသိရှိတာကောင်းလေးတော့တဲ့မဟုတ်တိတ်နာလို့ပြောမှာဩအိုက်ဒီမလောက်လင့်တော့လေကြီးလေကြီးအခုလည်းလည်းလောက်ပါဦးကိုယ်စေရအာကုန်ကျွေးလိုက်ကိုယ်စေရှုပ်လို့ကိုယ်စေကုန်ကျွေးလိုက်ကိုယ်စေ
တိုက်ရိုက်တွေလိုက်လို့နေရောတပတ်ခေတ်အာကောင်းလေးကိုပျော်ရှင်လိုက်ကျွန်တော်တေဆုံးသွားခဲ့ကျွန်တော်အမှန်ကန်ကြိုးစားပေးခဲ့ရနော်ပပပပကောင်းကျွေးပေးလိုက်ရှုပ်ကိုယ်ဒီပြန်ကိုယ်ဒီပြန်ရအောင်နော်ကျွန်တော်တို့ရှိမှာပေးပြီငါတို့ရဲ့ဘရူနိုလေးကရှော့ရတယ်အေးငါอ่าเตบีโฮสต์แตนเนี่ยเตบีตะกันเอาเจอเจอจำบอกจำบอกล่ะโอ้บะเยปีดาผมมานี่เนี่ยอ๋อเกวาโฮสิสเปดิลวยนี่โนโตนี่อะเตบีเลยล่ะตั๊กตั๊กกินอ่ะว่าเอไอว่าฉิงจิญญาไปล่ะไม่จิญญาได้หรอกเว้ยแล้วตองตุก็จะจ๋าเลยแต่ทีนี้มันน่ารู้ล่ะเนาะอะไรวะเราเล่นหน่อยไปเอาสวยอ่ะมาแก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 เอ๊ะกอลีบรูโน่สตาร์ก็ตีอ่ะกอลีอะไรนะกูจะเอาฟ้องเสร็จเลยพี่อ๋อทีนี้ฟ้องเสร็จแล้วดูดิมาไล่ล่ะวะเฟ้งว่ะเอาว่ะไปแล้วนักกองพี่เหรอเฟ้งล่ะโอ้กูอ๋อเยี้ยจีน่ะฟ้องนี่ตีๆๆๆไปแล้วลูกลาตูนี่เนี่ยขอว่าพี่เอาเลยวินชาไปไล่ปอกซะมาเนี่ยเตียวแห่อ๋อเตียวกว่าจะก็ปะกันเลยอ่ะจะก็ปะกันเลยอ่ะไม่ได้ไม่เตียวโอ้ทู่อ่ะทู่อ่ะเว้ยกูเลยไต่แล้วไต่ล่ะเว้ยหึโอเคกูเลยทู่ล่ะเว้ยเนาะอย่าไม่เอาลงมาซะอันนี้มันกูสแตนซ์สวยจนมันเนี่ยว่ะเลยဟုတ်တယ်မှန်ကန်ကျုံးနေကိုယ်စကွက်လည်းမြောက်ခေါမလားဆိုပြီးကျုံးနေရလားအနီမေတုံးနေတာမမြောက်စင်တန်းနေတယ်ကျွန်တော်လည်းတည်တယ်အဲ့တော့ဘာလို့တင်းစက္ကန့်ဆောင်စက္ကန့်ဆောင်တဲ့ခါကျတော့တက်တယ်နားလေနကားပြီးတယ်တုတ်ဖြစ်ရဘာလို့တည်တယ်ကုတ်လာနကီဒီဘေးရမ်းကဲလေအသေးပြီဗောဟာဟိုစေဘောမအကောင်သိန်းလောက်ရှိတယ်ကိုယ်လို့ဗောแกๆๆโฟกัสโฟกัสสะขอเปียงหน้าดิยัดไปโหไอ้นี่ไม่ใช่หรอกโหไอ้ดิชิอกูซ้ามาโหดิเน่อ่ะหมอซ้าเลยตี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 อันน่ะตีโอ้มินกะเลยซอดิเปียงหน้ากว่าอันตรายเว้ยกูเนี่ยซ้ามาซ้าๆโหอกงงงงอะโหตีๆโอ้กูเนี่ยอ้าก็แล้วได้อันนี้อย่างอสวนนี่ป่ะลูโน่เลยยินโตอะแต่ลูโน่ยินสกินจองอ่ะสกินอัฟเฟนเนี่ยจองตีอ่ะอ๋อโหไม่ตีไอ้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 โอ้จนเอาโทรโลเมียออกขึ้นเลยทูรอโทรเนี่ยเว้ยนอกจากเมชิอ่ะสแตนแม้หลูราวะโอเคโอเคแม้ก็งาเว้ยไอ้เมียออตลอดโกเตยินวินนะจนฟลิกันไล่ๆกันโกเตเออไอ้อะไรเลยย่าดาหมดเลยงาอดิเม3ไล่ตันเนี่ยวินโทรราမျိုးတော့ပါဟုတ်တယ်ဟုတ်တယ်ဖြစ်စင်ဖြစ်စင်တော်လီကောင်းတယ်ဆိုဒီကောင်းရောဂျာတော်ရောဂျာတော်မိုက်အားတကယ်ပြည့်ပြီဟိုပါလိမေမေเอ้ไอ้น้องจนไอ้ตะกองจ้วยตะกองซ่าแล้วกว่าใจล่ะဟူးဟာဘုရားဘုရားမကိုးသိနေရလဲအော်လာမှာရေစာရှင်းနေဟွာလဲကာကြာနဲ့နှစ်ကောင်တပိုင်းချက်မှဆွဲလာတာသေးွားပြီချက်ပဲထိုးမယ်ဆိုတော့မဝင်တော့ရှေ့ကမဝင်တော့ဗျာချက်သေဆုံးမှုတွေရမ်းများတော်ပြီလေကွာကိုယ့်ဘက်ကိုစားလိဘဲနဲ့သူများဘက်တွေလာပြီးတော့အော်နားလိုက်တာရှားလီလိုလီအိုတစေရှားလီလိုလီအိုတစေကာကြာကြီးနဲ့ငါတကောင်မှထိုးမရတော့ဘူးဘယ်လိုလုပ်မလဲဟုတ်တယ်ဟုတ်တယ်อันเลเวล2อ่ะดิสโกไลน์ตูนี่กูไอ้กะสตรีมเนี่ยเนี่ยกูอ่ะพ่นลงไม่อ่ะจ้าวกระโตเลยป้อมพี่แล้วป้อมพี่ตีไปมั้ยโอ้เก How to win mobile legend มาว่าว่ามาพี่2กอง2กองไม่ตีว้าอูล่ะอย่างนี้ไอ้น้องว่าโอ้ยไม่ย้ายหรอกโหดิไลน์โอ้ยสเต็ปเราอยากไปดูโทรพี่อ่ะมา
โทเปียเตียนอ่าเตียนอ๋อเมียอ๋อเมียว่าเกยนะก็อ๋อเมียว่าเกยโหตัวเราเนี่ยกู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 กสนาสนาสนาหลุทับขึ้นโหมยสนาหลุทับขึ้นไอ้กอดำไม่ไล่ปีมาไม่เข้าเว้ยจนเราเปลี่ยนเป็นชาจนเราป้องมันทูเว้ยป้องทูกระบ้าก่อนกระบ้าก่อนไม่ไม่ไม่ตะเย่ก้อนเนี่ยดราก้อนดราก้อนฟองเลยนักเอาบีเอ๊ะน่าด่าน่าด่าเอ๊ะแต่เอ้าเอ้าหน่อยดิโอ้ตีก็มาตีตีไปเตะกูว่าสเปกกูว่ะตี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 ได้ดอมเองเนี่ยตีแน่ว่ะช้อมยานี่ไอ้กองเนี่ยไอ้กองว่ะไอ้บ๊ะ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 อ๋อเฮ้ยโหดิไอ้เลเวลตีใหญ่ซีบีเปลี่ยนได้ป่ะอ๋ออ้าวอ่ะตีไลฟ์เปลี่ยนนี่แหละตีใหญ่ซีบีเปลี่ยนมันหลบจำบ่เนี่ยกูจะยောက်ย้อนเนี่ยแต่โมชิเนี่ยเกยจนยายาชิเกยบ่ Yes ลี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 เปียงชุยนี่เลยอืมเอากาจาบาชิไปจอฟเลกายาฟเลกายาให้บีบาบิโดนเนี่ยฟเลกายาไปป้อตรงมาฟเลกาเว้ยอ่ะโมจอฟเลกายายาบาเว้ยป้อตรงมาฟเลกาเว้ยเออมันป้ออูวางเนี่ยเจอป้องชุกกชุนตอนสมอกสมอกสมอกไอ้โหนี่ไอ้บลูเบชุนเว้ยดีกว่าดีอยู่เลยดีกว่าเดี๋ยวมันตอนมันตอนนะจนอย่าฟลิกเอาสิเสร็จไปมั้ยกูจะช่วยแล้วจนยังจะยังช่วยกูดิเอ้ยอมาสิพี่ก็เอาไปเอาพี่จริงๆใช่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 ล่ะดีกว่าไอ้ช่วยแล้วเอาอุบิขาปิ้วไล่พี่ก็มาเล่นนี่กูจ้องนี่เดี๋ยวนี่ไล่เอาไปมั้ยเกมแซนชั่นของเราเนี่ยใหญ่ไปเลยไหนๆติ๊กเนี่ยก้อนน่ะกูจะก้อนน่ะกูจะก้อนน่ะฮะบาเลยดีๆรู้ขอโหแม่กองนี่โหแม่กองนี่อ้าวตีออกมาว่ะตู้ดิเสร็จดิไอ้ลุนโนลุนโนลุนโนตีซ้อมอ่ะมาแล้วมากันมากันมั้ยยอเปียวแม่กองนี่มากันมั้ยฮะตีออกตีออกมั้ยเออดูนูอ่ะไม่ใช่เหมือนกันฮะโอ้โหๆตอนนั้นตกแล้วนะเมื่อกี้รู้ว่าไม่ยากหรอกกูกองนี่เปลี่ยนถอดล่ะกูจะเอาบันแดงแล้วลงนี่บันแดงแล้วลงนี่พี่เราต้องบันแดงแล้วลงนี่พี่พี่ล่ะสิกองนี่สิกองนี่สิกูจะรีบไปลาโทรออกมากูให้ขอไว้เลยน้องมาไล่ว่ะวีเนี่ยวีนี่ลูกล่ะพอเลยพอเลยพอเลยถุยถุยกล้วยถุยน้องเหมือนกันไหมจ้าลูกนะมาลูกโทษเดี๋ยวโทษเดี๋ยวโบรโทษเดี๋ยวโบรเล่นเล่นเอาชนะกูโปรแลนด์ตีถามสิโปรแลนด์มีการตีไม่จริงหรอเขาหน้าไล่ทัวร์มาวะไล่ทัวร์ไม่รู้ทัวร์รู้ไม่อะไรมองกว้างเบื่อละชนะกองชนะเบื่อละเอาเดี๋ยวไปรับไปส่งนี่นี่ฉันชื่อว่าซอนหลูเนี่ยไม่รู้ว่าอะไรซื้อว่ามันก็มากากูจะตุ้ยชอบเองว่าอย่างเงี้ยก็มาเลยกูจะว่าเพียงว่าไปเลยเรฟเฟอร์ลาโอ้โหเอาไอ้เดนนี่พ่อเล่นจ้องเล่นจ้องเลยจ้องหัวเอาหัวเอาต่อมาอย่างมาเจอเดฟเฟอร์นะหัวเอาต่อมาเรากากูแล้วเสียแต่ไม่ยังพี่เอาอีกอ่ะเดี๋ยวรอกูเล่าหน่อยพี่ต้องเออไม่เอาแล้วกูจะมวยเน่าละโอ้มาอ้าวโกงทัวร์อ่ะกูดิโกงทัวร์อ่ะกูดิจุ๊จุ๊ไม่ติ้วเลยล้อไปได้ไม่ใช่หรอกอ๋อฉันเอากองจุ้ยได้อ่ะกูดิกูดิได้ล้างแล้วอ่ะกองน้องซ้ายอ๋อกูจะโชว์ไว้กูดิกูดิคนอะไรส่องยามไปได้ประเด็นอีกอ่ะแค่อะไรวะกูดิไอ้นี่ทําแล้วฉันจุ้ยออกมาทีน่ะ
ောင်းကောင်းလုံးမိတာဩဟိုကျွန်တော်ကအနည်းဆုံး၄កောင်းလောက်မိတာဘယ်သိချက်ဘယ်သိချက်ဘယ်သိချက်ဟောတာဝါကြီးပေးဆက်လိုက်တာဝါကြီးပေးဆက်လိုက်ရပြီလောက်ရင်ရှင်းမရအာမိုင်ပိုင်လမ်းဆောင်ရထိုးအတွက်အိုးဒီစင်လောက်လို့ရစားဒီဘဘလေးညော်ဒီဘလေးညော်ရှင်းနိုင်လားအေးဟုတ်လားကိုယ်စီအမှန်ကြီးဟိုတကယ်ကျွန်အမှန်ကြီးထိုးရတယ်ဟုတ်လားကိုယ်စီ stable start 300လောက်တော့ရပြီတဲ့ဟို stable ပြီးနေတက်ဆိုင်ပြီမပေးဘူးလားမပေးလိုက်ရမယူပါအော်ကောင်းပါရဲ့ကိုယ်တိလေးလေးရှင်းအောင်အစံငါးပြီးတော့ဒီလေမင်းမဲရန်နေတာလေဟုတ်တယ်ကျောင်းနေလေကွာဘာလဲမင်းမဲကြီးနေတာမောင်နေပြီးတော့နောက်ပြီလို့哦原來原來是 Oh is not ready 現在老中哦哦哦哦哦哦原來是哦高လိမ့်လဲဟိုတော့ကျွန်တော်ပြောတယ်ကိုကြီးမလိုက်နဲ့တော့လို့ကျွန်တော်ပြောတယ်ကိုကြီးရေဝင်တော့ကလက်ကင်းတော့မရဘူးနော်လက်ကင်းညာဘုံနဲ့ကောင်းလေးတို့လစ်ဖရော်နဲ့ချိန်ချပါပြီ55မိနစ်ဆိုတော့မလစ်ဖရော်နဲ့လာမှာလောက်မဟုတ်မပြတ်တော့ဘူးเออกันจะจิ๋มกูได้ลาจนโทรออกมาเนาะเออป้อไม่ลงเลยดิอ่ะกูได้ลาจนโทรออกมาเอ้มีอ่างาได้อูมีหัวกันมาดิโตกันมาดูพอดเออเอก้องไล่ได้ก้องไล่ได้เอดีกูได้อ่ะชิกูไล่โกอย่าดิอย่าไม่โหไปซ้อมแต่กูซ้อมแต่ไปมากูดิอ่าสะปัดโทรดิโหแน่นี่ล่ะโอกองนี่อ่ะงะแน่ดิกูดิจนซ้อมอำนาญไงเนาะกูดิคุณน่ะคนน่ะเบดี้บัดแดบีบีแดมาเบดบัดแดอันนี้ก็ลิงลิงอ่ะเนสเลเวลอีเว้ยซ้อมได้ซ้อมใจซ้อมใจไว้มาโหดิเดลิ่งไม่ชื่อว่ะผมอ่ะเน่น่ะตลอดเงินกูกองน่ะเว้ยไอซีเดอะเดย์ไอซีเดอะเดย์ฮะโอ้ยอ๋อล่อยามล่อยามล่อยามโหว่าไฮบา26ซะเนี่ยหาจ่าได้ดิดีล่อล่อกันยาดีเว้ยลีๆเปียงลงนี่เลยโอ้ยกูจะไม่ได้นะเสียจ้ะอ๋อเลยสิงอ่ะแลเลยสิงโอ้ก็ดีเว้ยนายอ่ะสอดีเว้ยนายมาอ่ะไอ้คุณน่ะประเดี๋ยวตันโพสิมานายไปตันรูปซ่ารูปซ่าโคตรนี่อ่อไม่ชิงแกเนี่ยเอามาบาแล้วเอาเล่มชินเล่มชินเล่มชินอะพอมาเมธีดาตลอดชินอยู่เนี่ยพี่พี่เตื้ออ๋อชินซะดีครีนเนี่ยงานเนี่ยก็มนต์เล่มมีล่ะลูกเอ๊ะๆลุกๆผมไม่ตีเอานี่มาอย่างเดียวจนครีชินอ่ะตลอดจ๋าก้าวไปเปียนะก้าตีกว่าลุ้นน่ะจ้ะนายกูสิไนซ์ซ้อไปนะก้าวฟลิกายาฟลิกายาฟลิกายาครับพี่แมฟลิกายาครับพี่แมตะเกรงง่าเราไม่รู้ว่ะแปดเนี่ยนะฟลิกายาไปว่ะพี่ตรอเดตรอเดยายแมต้องเสีย
တောင်းလိုက်မတောင်းလိုက်မတောင်းလိုက်ကတ်ထားတယ်ကတ်ထားတယ်ငါကောင်းကတ်လာမလေးဆွဲထားကောင်းလေးနိုင်အောင်ကိုလေးဆောင်းကောင်းအောင်ကျွန်တော်ဆောင်းကောင်းအောင်လို့ထင်လိုက်တာထင်လိုက်တာအဲ့လေမင်းဒီနေ့ငါအခြေပွဲနေလောင်သမားတွေကိုမင်းအားလေးနဲ့အဲ့တကွက်နဲ့မင်းကောင်ကိုမင်းရင်အေးစေခဲ့ကိုမကိုမအဲ့ရဆောင်းရန်ကောင်းနေအဲ့ကြာကျွန်တော်ရှောက်ထိုးလိုက်တာကံကောင်းသွားတာအာမြောင်းကိုသိမြောင်းမြန်းပါမယ်တဲ့ဟိုက်လိုက်ပြန်ထုတ်လိုက်တော့အိုက်ကိုသိပါရဲ့လေဟိုက်လိုက်တွေပါထုတ်လိုက်တော့ short တွေပါတင်လိုက်တော့